ພັດທະນາປັດເຈສີ່ນີ້ ມັນເປັນເລື່ອງທີ່ຄົນເຮົາມັນສ້າງຄວາມເຄີຍຊິນກັນໄດ້. ແມ່ນຊິລາສຶກກໍ ແມ່ນ ຄືຍັງ ບໍ່ມີແຮງພຸ້ນລະ ແ ມ່ນ ຄືຍັງເຫັນເດັກນ້ອຍພວກໄປເຊົ່າອັນ ຢູ່ນຳອາພາດເມັນ ນຳອັນອີ່ຫຍັງຕ່າງໆ ມັນກິນແລ້ວມັນເປັນຂະຫຍະ ຫ້ອງນອນເປັນຂະຫຍະເລີຍ ມາອອກຂ່າວ. ແມ່ນ ບໍ່ເຄີຍເອົາມາຖິ້ມໄວ້ຈັກເທື່ອແໝ່. ເຫັນແລ້ວກໍ ໂອ້ຍເນາະ ມັນກໍວ່າຈະແມ່ນແນວໃດນັ້ນ ເພາະວ່າຄົນເຮົານີ້ມັນຢູ່ດ້ວຍຄວາມເຄີຍຊິນນີ້ ສ້າງແນວໃດກໍໄດ້ແນວນັ້ນ. ກໍຍັງວ່າ ເອົາ ມື້ນີ້ເວົ້າເລື່ອງຂອງເຂົ້າພັນສາແດ່ ດຽວມັນຈະໄປຍາວ. ເລື່ອງເຂົ້າພັນສາ ເພາະວ່າບໍ່ໄດ້ເວົ້າເລື່ອງການເຂົ້າພັນສາ ຍາມມື້ເຂົ້າພັນສາແທ້ໆ ແມ່ອອກພາກັນບໍ່ໄດ້ເຂົ້າມາຢູ່ພັກນຳຄືກັນ ເພາະວ່າເປັນວິໄນຂອງສົງນີ້ລະ. ຄັນມັນເປັນວັນທີ່ກ່ຽວກັບວັນພະພຸດ ພະລັດຕະນະໄຕນີ້ ກໍຄືຂຶ້ນກັບກ່ຽວກັບຄຳວ່າບູຊາເນາະ ກໍມີຢູ່ ຈິງໆ ເຮົາໃຊ້ກັນຢູ່ຊຸມື້ ກໍມີຢູ່ແຄ່ສາມມື້ແມ່ນບໍ່? ວັນພະພຸດ ວັນພະທຳ ວັນພະສົງແມ່ນບໍ່ລະ? ວັນພະສົງກັບວັນໃດແດ່ລະ? ວັນມາຄະບູຊາບໍ? ວັນວິສາຂະ ແລ້ວກໍວັນອາສາລະຫະ ນີ້ຄືວັນພະທຳ. ວັນວິສາຂະນີ້ວັນພະພຸດທະເຈົ້າ. ນີ້ລະ ເຮົາກະເອົາໃຊ້ຄຳວ່າບູຊາໄປ ແຕ່ວ່າສິ່ງທີ່ເຮົາໄດ້ເຂົ້າກ່ຽວເຂົ້າພັນສານີ້ ສ່ວນໃຫຍ່ມັນກະໜັກໄປທາງພິທີກຳ ເພາະວ່າເຮົາບໍ່ເຂົ້າໃຈເດ້ ມັນບໍ່ຄ່ອຍມີຜູ້ໃດເວົ້າສູ່ຟັງນະ. ຍິ່ງພະໃນບ້ານເພິ່ນຍັງບໍ່ເທດຢູ່ແລ້ວນະ ກໍເລີຍບໍ່ຄ່ອຍເຂົ້າໃຈນະນະ. ບໍ່ໄດ້ຖາມເດັກນ້ອຍວ່າເພິ່ນເທດຫຍັງມື້ແລງໃຫ້ຟັງຈັກເທື່ອບໍ່? ກໍສ່ວນໃຫຍ່ບໍ່ຄ່ອຍເທດດອກໃນບ້ານ ເພາະວ່າກິດຈະກຳເລື່ອງເຂົ້າພັນສານີ້ມັນເປັນວິໄນເດ້ ມັນເປັນວິໄນຂໍ້ຕົກລົງ ມັນເປັນເລື່ອງສົມມຸດເດ້ ສົມມຸດ ເພິ່ນ ແມ່ນ ຄຳນີ້ມັນບໍ່ແມ່ນຄຳຂໍ້ບັງຄັບເດ້. ຄັນໃດມັນເປັນເລື່ອງກ່ຽວກັບຂໍ້ບັງຄັບແລ້ວ ຄົນມັນຊິບໍ່ອິດສະຫຼະ ຈິດເຮົາຊິບໍ່ອິດສະຫຼະ ໃຫ້ເປັນການຮຽນການສຶກສາ ເພິ່ນບອກຈັ່ງຊັ້ນເດ້ ໃຫ້ຄິດແນວໃໝ່ແໝ ໃຫ້ຄິດວ່າ ອັນເລື່ອງພວກໝູ່ນີ້ມັນເປັນສິ່ງທີ່ເຮົາຈະຕ້ອງສຶກສາແໝ ຄືສິນຫ້າແໝ ສິນຫ້າອັນນີ້ກໍມີແຕ່ຫ້າມ ອັນນີ້ກໍມີແຕ່ຫ້າມ ຜູ້ຂ້າກໍເລີຍຮັກສາສິນຫ້າບໍ່ໄດ້ຈັກມື້ແໝ ເຮົາບໍ່ສຶກສາເບິ່ງຈັກເທື່ອ ບໍ່ພິຈາລະນາຈັກເທື່ອນັ້ນນະ ມັນກໍເລີຍວ່າຮັກສາສິນຫ້າເນາະ ຮັກສາຍາກແໝ ກໍເລີຍຖາມຍາມໃດກໍມີແຕ່ສິນສອງເຄິ່ງແໝ ກໍເລີຍວ່າ ອ້າວ ກໍເຫັນວ່າແກ່ນແທ້ຂອງການເຂົ້າພັນສາກໍຄືການຢູ່ໃນຈຳພັນສາໃນລະດູຝົນ ເພິ່ນບໍ່ໃຫ້ໄປຢຽບໄປຢ່ຳເລື່ອງພືດຜົນຫຍັງຕ່າງໆຂອງຍາດຂອງໂຍມນັ້ນລະ ເພື່ອໃຫ້ຢູ່ເປັນການຕັ້ງອະທິຖານຈິດເດ້. ການອະທິຖານນີ້ມັນເປັນຄຳທີ່ມັນພ້ຽນເດ້ ຄຳອະທິຖານນີ້ ອະທິຖານນີ້ເພື່ອການກະທຳນີ້ ເພື່ອການລົງມືກະທຳນີ້ ບໍ່ແມ່ນການອ້ອນວອນນີ້. ສ່ວນໃຫຍ່ບ້ານເມືອງເຮົານີ້ ອັນຢາກເອົາມາພ້ຽນໆແດ່ຈັກໜ່ອຍ ເອົາມາແປເປັນຄຳພຸດ ດຽວນີ້ມັນເລີ່ມພ້ຽນນະນະ ມັນພ້ຽນຫຼາຍວ່າອະທິຖານນີ້ຄືອັນອ້ອນວອນວ່າຊິໄດ້ອັນນັ້ນໄດ້ອັນນີ້ແໝ ມັນກໍເລີຍພ້ຽນໆໄປນະນະ ບໍ່ໄດ້ວ່າເພື່ອການສຶກສາຫຍັງຕ່າງໆນັ້ນລະ ເພື່ອພະພິກຂຸສົງຊິໄດ້ສຶກສາ ແລ້ວຮຽນພັດທະນາຕົນ ແລ້ວກໍມີຍາດໂຍມເຂົ້າມາສະແຫວງບຸນ ເຂົ້າມາຈຳພັນສານຳ ກໍເພື່ອໄດ້ພັດທະນາໃນການຮຽນຮູ້ ສ້າງຄວາມເຂົ້າໃຈໃນເລື່ອງຂອງສິນ ຂອງທານ ຂອງພັດທະນາ ເລື່ອງຂອງຈະເລີນຈິດຕະພາວະນາ ຍົກໄຕສິກຂາຂຶ້ນມາ ເພື່ອຊິໄດ້ເຫັນຫັ້ນນະ ວ່າສິນນີ້ຄືການຕັ້ງໃຈ ຕັ້ງໃຈໃນການລະ ການເວັ້ນ ໃນການທຳຄຸນງາມຄວາມດີ ໃນການເສຍສະຫຼະ ຫຍັງຕ່າງໆ ເພື່ອທີ່ເຮັດໃຫ້ເກີດ ໃຫ້ຈິດໃຈມັນເບົານັ້ນລະ. ເມື່ອຈິດໃຈມັນເບົາ ການເຮັດສະມາທິມັນກໍງ່າຍຂຶ້ນແມ່ນບໍ່? ເມື່ອເຮັດຈິດໃຈມັນມີສະມາທິແລ້ວ ຄວາມຕັ້ງໝັ້ນ ຄວາມສະຫງົບ ຈິດມັນກໍເຍືອກເຢັນ ມີເມດຕາ ກະລຸນາ ມຸທິຕາ ເພີ່ມຂຶ້ນມາ ມີຄວາມພຽນພະຍາຍາມສຶກສາເພື່ອຕັ້ງຈິດຕັ້ງໃຈ ເພື່ອສ້າງສະຕິປັນຍາ ເພື່ອທີ່ໃຫ້ພໍ້ທຳມະອັນທີ່ແທ້ຈິງໂດຍກົດຂອງທຳມະຊາດ ໃຫ້ເຂົ້າໃຈເລື່ອງອະນິດຈັງ ທຸກຂັງ ອະນັດຕາ ທີ່ມັນ ເຮົາສັ່ງຫຍັງກະບໍ່ຄ່ອຍໄດ້ນະນະ ເຮົາມີແຕ່ທຳໃຈຕາມມັນນະນະ ທຳໃຈຕາມ ເຮົາປັບປຸງແກ້ໄຂໄດ້ບ້າງເປັນບາງຢ່າງນະນະ ເຮັດໄປເຮົາກໍໄດ້ຮູ້ຈັກການໃຊ້ຊີວິດໃຫ້ມັນເປັນປະໂຫຍດເກີດຂຶ້ນນະນະ. ການເຮັດບຸນ ການເຂົ້າພັນສານີ້ ເຮົາຈັ່ງໄດ້ເຫັນເອົາແສງທຽນມາ ຈັ່ງວ່າປ້າເວົ້າຢູ່ວ່າອັນນີ້ອີ່ຫຍັງກໍໃຫ້ຫຼອດໄຟນີ້ແໝ ທຳໄມຊຸມື້ເພິ່ນກໍໃຊ້ຫຼອດໄຟ ກໍບໍ່ໄດ້ໃຊ້ທຽນແລ້ວ ແຕ່ທຽນນັ້ນເພິ່ນ ທຽນເພິ່ນກໍຖວາຍໄວ້ໄດ້ຄືກັນລະ ມັນເປັນເຄື່ອງໝາຍ ເຮັດໄວ້ໃຫ້ມັນເປັນເຄື່ອງໝາຍ. ຢູ່ນີ້ກໍມີຫຼາຍຄືກັນລະ ຢູ່ນີ້ກໍໄດ້ ຈົນໄດ້ເວລາງານສົບງານຫຍັງກໍໄດ້ໄປທານຄືນຄືກັນລະ ໄປທານໃຫ້ໂຍມໄດ້ໄປໃຊ້ປະໂຫຍດນຳແດ່ ເອົາໄປຈຸດ. ຈຸດ ຫາເທື່ອເຜື່ອຄົນຕາບອດຍ່າງໄປຕຳນີ້ຢ່າງໜ້ອຍ ເຮົາກໍເຮັດໃຫ້ມັນໄດ້ຄວາມເຂົ້າໃຈນັ້ນລະ ເພື່ອລະອີ່ຫຍັງໃຫ້ລະສິ່ງໃດທີ່ມັນເປັນກິເລດເປັນຕັນຫານັ້ນລະ ອັນໃດມັນບໍ່ເປັນປະໂຫຍດກັບເຮົານັ້ນລະ ລົດລະສິ່ງທີ່ມັນເປັນເລື່ອງຄວາມໂກດ ຄວາມໂລບ ຄວາມຫຼົງ ຕັ້ງຈິດອະທິຖານໃນການລົງມືທີ່ຈະກະທຳນີ້ນະ. ຄັນເຮົາສຶກສາໄດ້ແລ້ວ ເຮົາກໍຊິໄດ້ເຂົ້າໃຈພຸດທະບໍລິສັດສີ່ ເຮົາຊິບໍ່ໄດ້ຫຼົງເດ້. ການບຳລຸງພະສາສະໜາ ຫຼືວ່າການທີ່ສະແຫວງຫາບຸນອີ່ຫຍັງຕ່າງໆ ເພື່ອຄວາມພອກພູນປັນຍາ ເພື່ອຄວາມຈະເລີນ ຄວາມງອກງາມນີ້ ກ່ຽວກັບຄຸນງາມຄວາມດີນີ້ ມັນຊິໄດ້ເກີດຂຶ້ນຢ່າງແທ້ໆນັ້ນນະ. ອັນນີ້ຢູ່ກໍຢູ່ ພາກັນຢູ່ເປັນ ເອົາໄປເອົາມາບ່ອນສະຖານທີ່ເປັນວັດເປັນຫຍັງ ກໍເລີຍກາຍເປັນສະຖານທີ່ເຜົາສົບໄປແລ້ວນັ້ນນະ. ກໍເລີຍເບິ່ງໆ ບາງທີກໍ ໂອ້ຍ ຊິໂຕນຊາດຢູ່ເດ້ ບາງທີກໍໄດ້ເຮັດໄກຈາກເປັນວັດເປັນທີ່ສະແດງທຳເປັນຫຍັງ ທີ່ແນະນຳພ່ຳສອນນີ້ ພາຍາດໂຍມ ພາຝຶກອົບຮົມ ດຽວນີ້ມັນກໍເລີຍກາຍເປັນຕະຫຼາດນັດແດ່ ເປັນທີ່ເຜົາສົບ ກາຍເປັນຢ່າງແນວໃໝ່ໄປນັ້ນນະ. ທີ່ເປັນອາຮາມທີ່ວ່າເປັນທີ່ສະຫງົບລະງັບ ທີ່ມັນເປັນທີ່ເຮັດໃຫ້ຄົນຈະເລີນຈິດຕະພາວະນາ ເຮັດໃຫ້ຄົນເບິ່ງແລ້ວມັນເປັນລົມມະນີຍະນັ້ນນະ ເຫັນແລ້ວມັນເປັນຕາຢູ່ ມັນເປັນຕາ ໂອ້ຍ ຈິດໃຈມັນເບົາສະບາຍນະ ເຂົ້າມາເຫັນແລ້ວ. ແຕ່ສ່ວນໃຫຍ່ມັນກໍບໍ່ຄ່ອຍເຫັນປານນັ້ນນະ. ຄັນເຂົ້າໄປກະ ຄັນມີກະມີແດ່ ຊຸມື້ນີ້ວັດເພິ່ນປັບປຸງແຕ່ງແດ່ກະມີ ມີກະພໍເບິ່ງຢູ່ລະ. ສະໄໝຊຸມື້ນີ້ມັນກະເປັນພຸດທະພານິດໄປນຳແດ່ນະນະ ເປັນວັດໃນການທ່ອງທ່ຽວໄປກະດີບໍ່ ມັນກະດີໃນຍຸກສະໄໝທີ່ມັນສົມມຸດຂຶ້ນມາໃນລັກສະນະມື້ນີ້ ມັນກະດີອີກແບບໜຶ່ງອະນະ. ກະເບິ່ງ ຄ່ອຍໆເບິ່ງໄປ ພັດທະນາກັນ ມັນຊິເວົ້າບຽດບຽນກັນນັ້ນນະ ຄັນເວົ້າໄປແຮງ ກະຄ່ອຍໆຝຶກຫັດພັດທະນາໃຫ້ມັນຢູ່ກັບກົດທຳມະຊາດໃຫ້ມັນໄດ້ນັ້ນນະ. ເພາະວ່າສິ່ງນັ້ນກະແລ້ວແຕ່ຄວາມຮູ້ຄວາມສາມາດ ການພັດທະນາຕົນ ເພື່ອທີ່ການເຂົ້າພັນສານີ້ ພິທີການເຂົ້າພັນສານີ້ມັນເປັນວິໄນ ເອົາວິໄນຂຶ້ນມາແລ້ວ ເພື່ອທີ່ເຮົາໄດ້ສຶກສາ ເພື່ອທີ່ພັດທະນາເລື່ອງສິນ ສະມາທິ ປັນຍານັ້ນລະ ເພື່ອໃຫ້ຍາດໂຍມເຂົ້າມາບຳລຸງພະສາສະໜາໄດ້ນຳດີ ໄດ້ບຸນໄດ້ຫຍັງນຳຫັ້ນລະ ໄດ້ຮູ້ຈັກບາບຮູ້ຈັກບຸນນັ້ນລະ ໃຫ້ເຮົາໄດ້ເຂົ້າໃຈໃນເສັ້ນທາງທີ່ເພິ່ນຖຽງກັນຢູ່ບໍ່ເຊົານັ້ນນະ ວ່າ ໄອ້ຕາຍແລ້ວເກີດບໍ່ນັ້ນນະ ຄືຕາຍແລ້ວເກີດໃໝ່ຢູ່ບໍ່ເຊົານັ້ນນະ ມັນເປັນຈັ່ງຊັ້ນນະ. ຄວາມຄິດຄົນເຮົາມັນຖຽງກັນຢູ່ເພາະວ່ານີ້ເດ້ ສອງສາມຢ່າງນີ້ເດ້. ເສັ້ນທາງພຸດທະສາສະໜາເພິ່ນຈັ່ງແຍກວ່າເຮົາເດີນທາງສາຍກາງ ມັດເຄນະທຳນັ້ນນະ ໃຫ້ຍ່າງນຳເສັ້ນທາງ ທາງນີ້ມັນເປັນທາງປະຕິບັດນັ້ນລະ ມັນເປັນຂໍ້ຫຼັກທຳຂອງເກົ່າໆແດ່ຈັກໜ່ອຍ ເຮົາກໍຍ່າງຕາມທຳມະຊາດນະ. ໂມຄະທານາບຸນນຳ ມື້ລະເລັກມື້ລະໜ້ອຍ ພໍໄດ້ໃຫ້ຂໍ້ຄິດ. ມື້ນີ້ເອົາເລື່ອງທຳມະໃນການເຂົ້າພັນສາສາກ່ອນ ກໍໃຫ້ຢູ່ດີມີແຮງ. ຄຳວ່າໄຮ້ຊັບອັບປັນຍາ ກໍຢ່າໄດ້ເກີດມີກັບຍາດໂຍມທຸກທ່ານທຸກຄົນເທີ້ນ.